རྒྱང་མཐོང་ཁང་བརྒྱུད་དེ་ཁམས་བདེ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ཁམས་བདེ་སྒྲིག་རིམ་ནང་ང་ཞའི་སྐྱོད་ཞུས་ཏེ་བསོད་ནམས་ནོར་བུའི་དྲན་གསོའི་སྨན་ཁང་ནང་ཌོག་ཊར་ཚེ་རིང་ནོར་འཕེལ་ལེ། དེ་ནས་ཉེ་རང་ཀོན་སལ་ཊེནཊ་པི་ཌི་ཡ་ཊི་ཤན་བཞུགས་སེ་ནོག་འོང་ལེ། ཚང་མའི་སང་སྔོན་ལ་ཉེ་རང་ངའི་སྒྲིག་རིམ་ནང་སྐྱོད་ཅེས་པ་ཇུ་ལེ་དགའ་བསུ་ཞུ། ཇུ་ལེ་ཇུ་ལེ། ཇུ་ལེ། ཀ་ས་ཌོག་ཊར་ལེ། དེ་ནས་མདང་དེ་རིང་ང་ཏང་གཟིགས་ན་དེ་ནས་གཞོན་ནུ་གུན་ནི་ནང་ཕྲུ་གུ་ཆུང་གུན་ནི་ནང་དམིགས་བསལ་ལེ་འོང་ལེ། དེ་ནས་འུ་ཡ་མ་མང་པོ་ཞིག་འགྲུལ་འདུག། དེ་ནས་ཧེན་མའུཐ་ཨེན་ཕུཊ་ཌི་ཟིས་ཡ་ང་ཏང་ཀ་བོ་ལ་གུ་གང་བྱུང་གུན་ནི་ཀ་བུ་རུ་ཞིག་བིང་སྟེ་འོང་ལེ། ཡ་མི་མང་གུན་ནི་ནང་འཇིགས་སྣང་ཅིག་མང་པོ་གཟིགས་འདུག་པ། ཚང་མའི་སང་སྔོན་ལ་ཌོག་ཊར་ལེ་དེ་བོ་ཅི་ནོག་དེ་ཀ་ཞིབ་གསལ་ཅིག་མི་མང་ལ་མོལ་ལ་མཛད་ན་འོང་ལེ། ཀ་ས་ཇུ་ལེ། ཇུ་ལེ། ད་ཧེན་ཕུཊ་མའུཐ་ཌི་ཟིས་ཞུ་ན་བྷའི་རལ་ཨིན་ཕེག་ཤན་ཅིག་ཨིན་ནོག། ཀ་ས་ཇུ། ཀ་བོ་བྷའི་རས་ཀོག་ས་ཀི་བྷའི་རས་ཞུས་ཏེ་བྷའི་རས་ཤིག་ནང་མཉམ་པོ་ཆ་ནོག་ཞུ་ནོག། དེ་བོ་ང་མང་ཆེ་ཕྲུ་གུ་ཆུང་ངུན་ནི་ནང་ཡ་ལེ། ཨན་ཌར་10་ཡར་སི་ནང་པྲི་སྐུལ་ཕྲུ་གུའི་ནང་ལོ་10་སང་ནང་ཀུ་ཀ་ས། མང་ཆེ་ཆ་ནོག་འོང་ལེ། ཀ་ས་ཇུ། ད་ཨིན་ནའང་ཚང་མ་སང་མང་པོ་ཆ་ནོག་ལེ། ཕི་བར་ཆ་ཅེས། བུ་རུ་བིང་ཅེས། ལ་ཝི་ཀ་ཁ་ཆུང་ང་བིང་ཅེས། ཀ་ས་ཇུ། དེ་ནས་རྐང་ཆུང་ཚང་མ་བིང་ཅེས། ཀ་ས་ཇུ། བུ་རུ་བིང་ཡ་ནོག་ལེ། མང་ཆེ་ཨི་ཟུག་མོ་ད་ཨི་ཟུག་ཡ་ནོག་པེ་ནིག་ཅིག་ཆ་ང་ཏང་གོ་ས་སུ་མ་ནོག་ཡ་ལེ། འཇིགས་དགོས་ཤིག་མེད་དེ་ནོག། འཇིགས་དགོས་ཤིག་མེད་དོ། ཀ་ས་ཇུ། དེ་བོ་ཅི་ཕི་ཡ་ནོག་ཟེར་ན99%་ཟུག་མོ་ཁོ་རང་ཁྲིག་ཆ་ནོག་སཔོར་ཊིབ་ཊྲིཊ་མེན་ཊི་ཀ་ཡ་ལེ། ཀ་ས། དེ་ན་ང་ཏང་ཙེ་ཀོ་ཤེས་འདུག་གོ་ཤེས་པོ་ཟ་རུ་རི་ཨིན་ནོག་ཡ་ལེ། ཅི་ཟེར་ན་ཞུ་ཡ་ནོག་ཀི་ལེས་དེན་1%་ན་ཀོམ་པི་ལི་ཀེ་ཤན་ནང་ཆ་ཅེས་སི་ཅན་སི་ཨིན་ནོག་ཞུ་ཡ་ནོག། ཀ་ས་ཇུ། ཀོམ་པི་ལི་ཀེ་ཤན་ཨིན་ན་ཕི་བར་ཧྲན་ཏེ་སོང་སྟེ་ང་ཏང་ཀ་དར་མ་ཅོ་ན་དེ་ནས་དི་མག་གི་ནང་ཕི་བར་ཆ་ཅེས་སི་འཇིགས་པའང་ཡོང་ང་ནོག། ཀ་ས། པེ་ནིག་མི་ཆ་ཅེས་ལེ་ཀིན་ང་ཏང་དེ་སྐོར་ལ་ཧ་གོ་སལ་ཏེ་ཚང་མ་ཤེས་དགོས་ས་ནོག་ཡ་ལེ། ཅའེ་པེ་རེནཊས་ཨིན་ཅིག་ཅའེ་སྐུལ་ཊི་ཅར་ཨིན་འགྲོ། ཅའེ་ང་ཏང་ཧེལཐ་ཝར་ཀར་ཨིན་འགྲོ། ཀ་ས་ཇུ། ཚང་མ་ཤེས་ཤེས་པོ་ཁག་ཅན་ཨིན་ནོག་ཡ་ལེ། ཨི་སྐོར་ལ་ཡ་ལེ། ཀ་ས་ཇུ། ད་ཨི་བྷའི་རས་པོ་མང་ཆེ་ཡར་ལ་ཡོང་ང་ནོག་ཞུ་ཡ་ནོག་ཡ་ལེ། རེ་ནི་སི་ཟན་ནི་ནང་ཡོང་ང་ནོག་ཞུ་ཡ་ནོག། ཀ་ས་ཇུ། ད་ལོ་ཁ་ཅིག་ནང་ང་ཡ་ལྟོས་མཐོང་འདུག་ཀི་སྔ་ནས་བ་སང་ཙིག་མང་ཡོང་འདུག་ཡ་ལེ། ཀ་ས་ཇུ། དེ་བོ་ཞུ་ཡ་ནོག་ཀི་གོ་ལོ་བལ་ཝར་མིང་སོང་པ་སང་ན་ཨི་བྷའི་རས་པོ་མང་ཀ་ས། དྲོན་མོ་མང་པོ་སོང་། དེ་ནས་ཧིའུ་མི་ཌི་ཊི་མང་པོ་སོང་། དེ་ན་མང་ཡོང་འདུག་ཟེར་ནོག་ཡ་ལེ། ཀ་ས་ཇུ། དེ་ནས་པོསཊ་ཀོ་བིཌ་ནང་ཙིག་མང་ཡོང་སྟེ་ཨིན་ཏེ་འདུག་ཡ་ལེ། ཀ་ས་ཇུ། དེ་ནས་ང་ཏང་ལ་དྭགས་སི་གནས་སྟངས་པོ་ཨི་ཀ་ཀ་ཟུག་ཞིག་ཡོད་དེ་ནོག། ཡང་དེ་བོ་ཞུ་ནང་མཉམ་པོ་ཌོག་ཊར་ལེ་ད་སྔོན་ལ་ཞུ་མཁན་ཙོགས་ལ་ཡུ་བྷའི་རལ་ཅིག་ཨིན་དག་ཅིག་ནང་ཅིག་སྦྱར་ཅེས་ཤིག་ག་ལ། ད་དེ་བོ་ཞུ་ནང་མཉམ་པོ་ཕྲུ་གུ་ཞིག་ག་བིང་ང་ན་ད་ཕ་མ་ཞིག་གི་དེ་ནས་སྔོན་ལ་ཀ་ཟུག་ནང་རྟགས་ཅིག་བོར་དགོས་ཡ་དགེ་རྒན་སློབ་ཕྲུག་གུན་ནི་སུ་ཞིག་ཨིན་ནང་དེ་ནས་གལ་ཏེ་ཨིན་ན་ཟུ་མི་རྟགས་གུན་ཡོང་ང་ནང་མཉམ་པོ་དུས་སེ་ཀ་ང་ཏང་སྨན་བཅོས་ཅོ་ཁྱོང་དགོས་ཤེས་ཡ་ཌོག་ཊར་ག་ཁྱོང་དགོས་ཤེས་ནང་ཡ་ནང་ངེ་ལྡན་ཅིག་ག་དེ་ནས་ཀ་ཟུག་ནང་རྟགས་ཅིག་བོར་དགོས་འོང་ལེ། ཀ་ས་ཇུ། ད་ཡུ་བྷའི་རལ་ཨིན་ཕེག་ཤན་ང་ཏང་མི་ཟལ་སོགས་ཅི་ཀེན་པོགས་སོགས་ལ་བྷའི་རལ་ཨིན་ཕེག་ཤན་ཨིན་ནོག་ཡ་ལེ། ཀ་ས་ཇུ། མང་ཆེ་ངས་ཞུ་ཟེར་ན་99%་ཁོ་རང་ཁྲིག་ཆ་ནོག། དེ་ན་ང་ཏང་དེ་ཧ་གོ་དགོས་ཀི་ཀ་ཟུག་ཡུ་བྷའི་རས་པོ་ཅིག་ན་ཅིག་ག་སྦྱར་ར་ནོག། སྦྱར་མ་དགོས། ཀ་ས་ཇུ། སྦྱར་ཅེས་པོ་ཁོ་བོ་ཌི་ཕི་ལུའིཌ་ནང་མཉམ་པོ་སྦྱར་ར་ནོག་ཡ་ལེ། ང་ཏང་ཁོགས་ཏེ་དེ་ཐུག་ན་སི་ལའི་ཝ་ནང་མཉམ་པོ་ཨ་གར་ཆ་ན་ཌྲོབ་ལེཊ་ཨིན་ཕེག་ཤན་ཞུ་བ་ནོག། ཀ་ས་ཇུ། དེ་ནས་བུ་རུ་བིང་སྟེ་དེ་བི་ལིས་ཊར་ཡོང་ནོག། དེ་ན་ཆུ་ཨ་གར་ཅིག་ན་ཅིག་ཀོན་ཊེག་ཆ་ན། ཀ་ས། དེ་ནས་དེ་དེ་བཞག་སྟེ་སྦྱར་ར་ནོག། གསུམ་པ་ང་ཏང་ད་ཕི་ཀོ་ཨོ་རལ་རུཊ་ཞུ་བ་ནོག་པ། ཀོ་ཀོ་ནང་མཉམ་པོ་ཡང་ཀོ་ཀོ་ད་ནེ་པི་རེ་ཀོ་ཀོ་ཅི་ཅི་གུན་ནི་ན་ཀ་ས་ཇུ། དེ་བོ་ལག་མོ་མ་ཅོ་ཟ་ན་ང་ཏང་ཀ་དར་མ་ཅོ་ན་ཕི་ཀོ་ཨོ་རལ་རུཊ་ཏེ་ཀ་ན་སྦྱར་ཅེས་སི་ཅན་སི་ཨིན་ནོག། ཀ་ས་ཇུ། དེ་ཅིག་ན་ཌའི་རེཀ་ཀོན་ཊེག་ཨིན་ནོག་ག་རེ། ཅིག་ན་ཅིག་ཁོགས་ན་སྦྱར་ར་ནོག། ཁོག་ཅེས་སི་ཀ་ནས། གཉིས་པ་ཨིན་ཌའི་རེཀ་ཀོན་ཊེག་ཨིན་ནོག། ཙ་སྐུལ་ལི་ནང་ཕྲུ་གུ་ནི་བུགས་ཨིན་འགྲོ་པེན་སིལ་ཨིན་འགྲོ་ཀི་ཏབ་ཨིན་འགྲོ་ཤེར་ཅོ་ན་ཅིག་ན་ཅིག་ཡ་ཤེར་ཅོ་ན་དེ་ནས་སྦྱར་ཅེས་སི་ཅན་སི་ཨིན་ནོག་ཡ་ལེ། ཀ་ས་ཇུ། ཨི་ཚང་མ་ཁོའི་རུཊ་ཨོཕ་ཊྲན་སི་མི་ཤན་ང་ཏང་ཞུ་བ་ནོག་པ་ཡ་ལེ། ཀ་ས། འོ་དེ་ཨིན་ནོག་ཀ་ས་ལེ། དེ་ནས་ཨ་མ་ལེ་ཞིག་གི་ད་ང་ཏང་ཡུ་ཙོགས་ཤིག་བུ་རུ་རི་བིང་སྟེ་ཡོད་ན་དེ་ནས་ཞག་པོ་གཉིས་གསུམ་ཅིག་ནང་རྟགས་མཛད་ཅེས་སི་ཕི་ཡ་ཀ་བའི་ཞེས་ཏེ་ང་ཏང་གཞན་མ་ཕྲུ་གུན་ལའང་མི་སྦྱར། ཡ་ཁོ་རང་ཕྲུ་གུའང་དེ་སང་ན་སྟངས་ཐོ་རིག་མ་ཆ་ནང་རྟགས་ནང་པའི་ནང་མཛད་དགོས་ཤེས་ཙམ་ཞིག་ཁག་ཅན་ཨིན་ནོག། ཀ་ས། ད་ཡུ་ཅབ་བྷའི་རས་པོ་བོ་ཌི་ནང་ཁུ་སོང་སྟེ་ཞག་མ་བཞི་ལྔའི་སྟིང་ན་ཁོ་སིམ་ཊམས་ཡོང་ནོག། ཟུ་མི་རྟགས་པོ་ཡོང་ཆོག། ཀ་ས་ཇུ། ཀ་ས་ཇུ། གོ་མེ་ཀ་ཕི་བར་ཡོང་ཅེས་ཨིན་ནོག་ཡ་ལེ། ཕི་བར་ཧོ་སག་ཏ་ཉུང་ངུན་ཡོད་འགྲོ་ཡ་མང་པོ་ཡོང་ཅེས་ཨིན་ནོག་ཡ་ལེ། ཀ་ས་ཇུ། ཡང་གཉིས་པ་ཁག་ཅན་ཆེ་ནོག་ཁ་ཞིག་མ་ཁམས་ཉུང་ངུན་ཡོང་ཅེས་ཡ་ལེ། ལོས་ཨོཕ་ཨེ་པི་ཊའིཊ་ཡོང་ནོག་པ། དེ་ནས་གཟུགས་པོ་ག་ལ་གོ་ལེ་ཆ་ཅེས། དེ་སོང་སྟེ་ཞག་མ་ད་གཉིས་སི་སྟིང་ན་དེ་ནས་བུ་རུ་བིང་ཡ་ནོག་ཡ་ལེ། བུ་རུ་ཧེན་ལ་ཝི་ཀ་བིང་ཡ་ནོག། ཁ་ཆུང་ངི་ཀ་བིང་ཡ་ནོག། ཡ་རྐང་མཐིལ་ལ་བིང་ཡ་ནོག། ཀ་ས་ཇུ། མ་ཤོད་ད་ལེ། ཀ་ས་ཇུ། དེ་བོ་བིངས་པ་སང་ན་ད་ཅ་བུ་རུ་བིངས་པ་སང་ན་ད་པ་ད་སོང་སྟེ་ནོག་ཀི་ཀ་ལ་སི་ཀལ་ཀི་ཧེན་ཕུཊ་མའུཐ་ཌི་ཟིས་ཨིན་ནོག། ཨིན་ནོག་ཟེར་མཁན་པོ་ཀ་ས་ཇུ། དེ་ནས་དེ་སྟིང་ན་ཞག་མ་ལྔ་ཡ་ཧབ་ཏ་ཅིག་ཨའི་སོ་ལེ་ཤན་ནི་ན་ཨ་སི་ལི་བོར་དགོས་ས་ནོག་ཡ་ལེ། ཀ་ས་ཇུ། སོ་སོ་བོར་ཅེས་ས་ལ་ལེ། ཀ་ས་ཇུ། ཀ་ས། ཕི་བར་ཡོད་ན་ཚང་མ་སང་ཟ་རུ་རི་ཨིན་ནོག་ཡ་ལེ། ཨིན་ན་ཕི་བར་པོ་ཚད་པོ་མི་རྒྱ་ཆུག་ཅེས་ཡ་ལེ། ཚད་དེ་བཞག་སྟེ་པྲོབ་ལེམ་མང་པོ་ཆ་ནོག། ཚད་དེ་བཞག་སྟེ་ཅིག་ད་ཀླད་པའི་ཀ་སྐྱོན་ཁྱོང་ནོག་ཡ་ལེ། གཉིས་པ་གཟུགས་པོའི་ནང་ཆུ་ག་མི་ཆ་ནོག། ཀ་ས་ཇུ། མ་ཤོད་ད་ཚད་པོ་ང་ཏང་རེ་གུ་ལར་ལི་ཅེག་ཅོ་བོ་དགོས་ཡ་ལེ། ཀ་ས། ཚད་དེ་མན་སལ་དགོས། དེ་ནས་དེ་ན་མཉམ་པོ་ཚད་སོང་པ་སང་ན་བོ་ཌི་ན་ཆུ་ཀ་མི་ཆ་ནོག། ཀ་ས། ད་ཚད་ཞུ་ན་མཉམ་པོ་འོང་ལེ་ཌོག་ཊར་ལེ། ང་ཏང་མི་མང་སྐུ་ནས་དེ་ནས་སྔོན་མ་ན་ད་མི་གུན་ནས་དེ་ན་ཅིག་རྐྱང་ཞུ་འདུག་པ་ལ་ལེ། ཚད་པོ་དེ་ནས་མང་ང་དྲོན་མོ་བཅོས་ཏེ་བོར་ཅེས། ན་ན་གོས་ལག་མང་པོ་སྐོན་ཏེ་བོར་ཅེས། དེ་བས་བཞེས་ཏེ་དེ་ནས་མ་ནས་ཕྲུ་གུ་མང་པོའི་སྲོག་ག་གོད་ཀ་ལེབ་འདུག་ཧ་ལ་ལེ། ཅེ་ཞུ་ན་ང་རང་རང་ཆུང་ཅིག་ཟ་ན་མང་པོ་ཞིག་དེ་སྨན་ཁང་ན་ཆ་ལ་མཐོང་པ། ད་ལྟོས་ཞུ་ན་ཌོག་ཊར་ལེ། བདེན་པ་དེ་ནས་ང་ཏང་ཚད་པོ་ཀ་ཟུག་གི་ང་ཏང་ནང་ཅིག་ཡིན་ན་གལ་ཏེ་ང་ཏང་ཚད་པའི་ཕི་ཡ་སྨན་བཅོས་དེ་སང་སྔུན་ལ་ཚད་ཅིག་མང་ཉུང་ཅིག་ཡོང་བ་ན་ནང་རྟགས་རིགས་བོར་དགོས་ཤེས་སང་གོས་ལག་མང་ཉུང་སྐོན་དགོས་ཤེས་དེ་ཀ་ནང་རྟགས་བོར་དགོས་ཤེས་སམ་ཞིག་ཁག་ཅན་ཡིན་ནོག་ལེ། ཀ་ས་ཇུ། ད་ཕྲུ་གུ་ལོ་5་སང་ཆུང་ངུན་ལ་ཚད་མང་པོ་ཆ་ན་ཡ་ལེ། ཀ་ས་ཇུ། དེ་ནས་ང་ཏང་ཨིམ་མུ་ནི་ཊི་ཡང་མེད་པ་སང་ན་ཀླད་པའི་ཀ་གཟུགས་པོའི་སྟོབས་མེད་པ་སང་ན་ད་ཀླད་པའི་ཀ་སྐྱོན་ཁྱོངས་སེ་ཕི་ཝར་ཀོན་ཝལ་ཞན་ཆ་ཅེས། ནས་ཧོཤ་མེད་མཁན་ཆ་ཅེས་དེ་ཟུག་ཡོང་ནོག། ད་ཕི་ཝར་ང་ཏང་གོ་མེ་ཀ་ད་ང་ཏང་པ་ཏ་ཆ་ནོག་ལ་འུ་ན་སྟས་ཏེ་གཟུགས་པོའི་ཀ་ཚད་ཡོད་ན་ཡ་ཐར་མོ་མི་ཊར་ན་སྟས་ཏེ་ཚད་ཅབ་ཆ་ན་དེ་ནས་ང་ཏང་ཨེན་ཝའི་རོན་མེནཊ་པོ་དེ་ཙམ་ཞིག་ཚད་ཅོ་མ་དགོས་ཡ་ལེ། ཀ་ས་ཇུ། གོན་ལག་མང་པོ་མ་སྐོན་མ་དགོས། ཚུབས་ཏེ་འོ་མ་དགོས། བོར་མ་དགོས། ཀ་ས་ཇུ། ཀ་ས་དེ་ནས་ཚད་མ་མང་པོ་ཆ་ན་ང་ཏང་ཇེ་སེ་ཀི་101་ཆ་ན་དེ་ནས་ང་ཏང་སྤོན་ཇིང་ཅོ་དགོས་ས་ནོག་ཡ་ལེ། ཀ་ས་ཇུ། སྤོན་ཇིང་ཟེར་ན་རས་རློན་པ་ཅོས་ཏེ་ཆུ་གྲང་མོ་མེན་པ་ནོར་མལ་ཆུའི་ནང་དུ་ཅོས་ཏེ་སྤོན་ཇིང་ཅོ་དགོས་ཡ་ལེ། ཚད་པོ་ཕི་ལོག་བིང་ཅེས་ལ་རོགས་ཅོ་དགོས། ཀ་ས་ཇུ། དེ་ནས་མཉམ་པོ་ཚད་དེ་མན་པོ་དུས་རྒྱུན་ཅིག་4་ཨར་ལི་ཡ་6་ཨར་ལི་སལ་ནང་འགྲིག་སེ་ནོག་གོ་མ་ཞག་མ་གཉིས། ཀ་ས་ཇུ། དེ་ནས་ཚད་མ་མང་པོ་ཆ་ན་ཧོས་པི་ཊལ་ཅིག་ཁྱོང་དགོས་ས་ནོག་ཡ་ལེ། ཀ་ས། ད་གཟུགས་པོའི་སྟོབས་སི་སྤེ་ར་སལ་ནང་མཉམ་པོ་ད་ཨི་བོ་དེ་ནས་བདེན་པ་ཕྲུ་གུ་གུན་དང་དེ་ནས་ང་ཏང་ཟེར་ན་ཕ་མ་གུན་ནང་ད་ལ་མོ་གཟིགས་སེ་ཞུ་ནང་ཅི་ཞུ་ནང་ང་ཏང་དུམ་པོ་གི་ཟས་མ་མང་པོ་ཞིག་སལ་ནོག་པ། ཀ་བི་ཇེ་སེ་ང་ཏང་བཅུད་དང་མེད་མཁན་ནུས་པའང་མེད་མཁན་ཧ་ལ་ལེ་ཙམ་ཞིག་ཕྲུ་གུའི་གཟུགས་པོ་ལྡན་ན་དེ་ནང་མཉམ་པོ་ཐོབ་དགོས་ཤེས་སི་བཅུད་ནང་ཟས་གུན་ཐོབ་སྟེ་ཨིན་ནོག། དེ་ཕི་ཡ་ཁྱེད་དེ་རང་ཌོག་ཊར་ལེ་ཕྲུ་གུ་གུན་ལ་དོན་ཏང་ཚིར་ཁ་བོ་ཀ་ཟུག་ཞིག་ཡོང་དགོས་ཡང་ཙམ་ཞིག་ཁག་ཅན་ཨིན་ནོག། དེ་ཀ་དམིགས་བསལ་ཅོས་ཏེ་མོལ་ལ་མཛད་ན། ད་ཕྲུ་གུ་ནི་ད་ཉེ་རང་ཞུ་ཟེར་ན་ཨིམ་མུ་ནི་ཊི་ང་ཏང་སྟོབས་པོ་ཨིན་ནོག། སྟོབས་པོ་ཀ་ས་ཇུ། ད་སྟོབས་པོ་ང་ཏང་ཡ་ལེ་གོ་མ་ན་སི་ཊར་ཊ་ཆ་ནོག། ཨེན་ཊི་ནེ་ཊལ་ལི་པི་རི་ཡོཌ་ཨ་མའི་ཁམས་དེ་ཕན་ཆ་ཞིག་ཡོད་ན་དེ་ཟ་ན་ཁོའི་ཧེལཐ་པོ་ཀ་ཟུག་ཞིག་ཡོད། ཀ་ས་ཇུ། ཅི་ཟེར་ན་ཕྲུ་གུ་ཅབ་ཞོར་པ་སང་ན་ང་ཡ་བ་ར་བ་ཝེཊ་ཅིག་ཡོང་དགོས་ཡ་ལེ། ཊའིམ་མི་ཀ་སྐྱེ་དགོས། པི་རི་མེ་ཅུར་མ་ཆ་ཡ་ལེ། ཙམ་ཞིག་པི་རི་མེ་ཅུ་རི་ཊི་སྔན་ལ་སྐྱེ་འགྲོ། ཟླ་7་ལ་སྐྱེ་འགྲོ། དེ་ཡོན་ལ་དུས་ཚོད་ཚང་སང་སྔུན་ལ་ཀ་ས། དེ་ཡོན་ལ་པྲོབ་ལེམ་མང་པོ་ཡོང་ཅེས་སི་ཅན་སི་ནོག། དེ་ཕི་ཡ་དེ་སྔ་ནས་ཀ་དར་པོ་ཅོ་དགོས་ཡ་ལེ། ཨེན་ཊི་ནེ་ཊལ་ལི་ཊའིམ་མི་ཀ་ཁོ་ཨ་ཟུག་ཅོས་སེ། དེ་ནས་ཅབ་ཌེ་ལི་ཝ་རི་སོང་པ་སང་ན་དེ་ནས་ཚང་མ་སང་ཟ་རུ་རི་ཨིན་ནོག་ཡ་ལེ། བྲེ་སི་ཊ་ཕི་ཌིང་པོ་ང་ཏང་ཚང་མ་ཨ་མའི་འོ་མ་བོ་ཀ་ས་ཇུ། དེ་ན་ང་ཏང་པྲོ་གྲམ་ཅན་ཡོད་ཀྱག་གི་ཞག་གན་ཊ་1་གི་ནང་ཀ་འོ་མ་སལ་ཅེས་པོ་མ་ཁག་ཅན་ཨིན་ནོག་ཡ་ལེ། ཀ་ས་ཇུ། ཙམ་ཞིག་གན་ཊ་1་གི་ནང་སལ་ན་དེ་ནས་ང་ཏང་རྒྱ་ལ་འོ་མ་ཨང་ཀི་ཡོང་ཅེས་ཨིན་ནོག། དམིགས་བསལ་ལེ་འོ་ཨིམ་མུ་ནི་ཊི་ཡང་རྒྱ་ལ་ཆ་ཅེས་ཨིན་ནོག་ཡ་ལེ། ཀ་ས་ཇུ། དེ་ནས་དེ་ཡོད་ཟེར་ན་ཨ་མའི་འོ་མའི་ཀ་ཤེད་བཏང་སེ་ཚང་མ་ཧེལཐ་ཝར་ཀར་ཨིན་ཅིག་སོ་སའི་ཊི་ཨིན་ཅིག་ཚང་མས་རོགས་ཅོས་ཏེ། ནང་མི་གུན་ནང་མི་གུན་ནས་རོགས་ཅོས་ཏེ། ཨེགས་ཀུ་ལུ་སིབ་བྲེ་སི་ཊ་ཕི་ཌིང་6་མན་ཐི་ཚུགས་པ་ཅོ་དགོས། ཨེགས་ཀུ་ལུ་སིབ་ཟེར་ན་ཆེ་མི་ན་ཚུགས་པ་ང་ཏང་ཅང་མེད་ནི་མི་སལ་ཅེས། ཀ་ས་ཇུ། དེ་སྟིང་ན་ཟླ་6་ཅབ་ཆ་ན་ད་ནིའུ་ཊི་ཤན་ཡོང་ནོག་ན་ཁ་ཟི་ཀ། ཀ་ས་ཇུ། ད་ཁ་ཟིའི་དོན་ཏང་པོ་ཨིན་ནོག། ད་དེ་ཟླ་6་ཆ་ན་ང་ཏང་ཙམ་ཞིག་ད་ང་ཏང་བཏང་དགོས་དེ་ཡོད་གཅིག་ད་ཊའིམ་མི་ཀ་སལ་དགོས། ཊའིམ་མི་ནི་ཅབ་6་མན་ཐི་ཆ་ན། ཀ་ས་ཇུ། དེ་ནས་ཁ་ཟི་བོ་ཨེ་ཌི་ཀུ་ཨེཊ་ཡོང་དགོས། ཨེ་ཌི་ཀུ་ཨེཊ་ཟེར་ན་བ་ར་དགོས་འཛོམས་ནང་འདྲ་འདྲ་ཞིག། ཀ་ས་ཇུ། དེ་ན་ང་ཏང་ཙམ་ཞིག་ཉི་མའི་ནང་སལ་ཅེས་ཨིན། ཝེ་རའི་ཊི་ཙམ་ཞིག་སལ་ཅེས་ཨིན། ཀ་ས་ཇུ། མ་ཤེས་ད། དེ་ནི་ཀོན་སིས་ཊེན་སི་ཀ་ཟུག་སལ་དགོས་ཡ། ཆུ་ཙོགས་མ་སལ་ལ་དཱལ་ཙོགས་ཤིག་སལ་ན་ཆུ་ཙོགས་མ་སལ་ལ་ཙེག་སྐམ་པའི་རིགས་ཅོས་སེ་ན། ཀ་ས་ཇུ། དེ་ནི་ཝེ་རའི་ཊི་ན་སོང་ཀོན་ཊི་ཊི་ན་སོང་ཀོ་ལི་ཊི་ཅི་ཡོད་ན་དེ་བོ་ཚང་མ་ང་ཡ་ཧེལཐ་ཀར་ཌི་གང་ཡོད་ཀྱག། MCP ཀར་ཌི་གང་། ཀ་ས་ཇུ། དེ་བོ་ནང་མཉམ་པོ་སལ་དགོས་ས་ནོག་ཡ་ལེ། ཀ་ས་ཇུ། དེ་བོ་མན་པང་དེ་ནི་ང་ཏང་པྲོ་པར་ལི་ཕིཌ་ཅོ་དགོས། ཕྲུ་གུ་ཁ་ཟི་བཏང་ཟ་ན་ང་ཏང་ཁ་ཟི་ཟུག་ཡོད་ནོག་པ་ཕྲུ་གུ་ཟ་མ་ནོག་པ་ཡ་ལེ། མ་ཟུག་པ་སང་ང་ཏང་དེ་པྲོ་པར་ལི་ཟེར་ན་ཁོ་ཨེན་ཀ་རེཇ་ཅོས་ཏེ། ཀ་ས་ཇུ། མ་ཤེས་ད། ཁོ་ལུས་ཏེ། ང་ཏང་ཊའིམ་ཡོང་དགོས། པེ་ཤེན་སི་ཡོང་དགོས། ཀ་ས་ཇུ། ཀ་ས། དེ་ནས་ལུས་ཏེ་ཡང་ལས་མ་ཅོ་ཡ་ཊི་ཝི་དེ་ཟུག་མ་ལྟ། ཊི་ཝི་ལྟ་ཅེས་མོ་བཱའིལ་ལྟ་ཅེས་ང་ཏང་མི་ཡོང་ཡང་ལོབས་མ་རྩོག་པོ་ཞིག་འདུག། ཀ་ས་ཇུ། དེ་བོ་ཕྲུ་གུའི་དོན་ལ་མ་ཅོ་ཡ་ཁར་ཇི་ཁུ་དི་ཀ་དེ་ཡན་བཏང་ཅེས་ཡ་ལེ། ཀ་ས། དེ་ནས་ཁོ་དེ་ཟ་ན་ཁོ་དེ་བོའང་ཞུ་ཡ་ནོག་གི་ཁར་ཇི་དེ་དོ་རན་ཕྲུ་གུ་ལར་ནིང་ཡང་ཆ་ཅ་ནོག། ཀ་ས་ཇུ། སེན་སོ་རི་སི་ཊི་མུ་ལེ་ཤན་ནང་ཆ་ནོག། བྲེན་ཨེན་ཌི་ཝེ་ལོབ་མེནཊ་ནང་ཆ་ནོག། འོ་དེ་ག་ང་ཏང་དེ་ཙམ་ཞིག་ཊའིམ་མ་བཏང་ཡིན་ཐིག་འདུག། བཏང་སལ་དགོས་ཤ་ཡིན་ཐིག་འདུག་ཡ་ལེ། ཀ་ས་ཇུ། མ་ཤེས་ད། དེ་ནས་དེ་སྟིང་ན་ང་ཏང་ལག་མོ་ཡོང་དགོས། ཨེ་ཌི་ཀུ་ཨེཊ་ཧའི་ཇིན་གཙང་སྦྲ་ཡོང་དགོས། ཀ་ས་ཇུ། དེ་ཚང་མ་འདྲ་འདྲ་ཡོད་ན་དེ་ནས་ཁོ་ཕྲུ་གུ་ཨིམ་མུ་ནི་ཊི་ཡང་རྒྱ་ལ་ཡོང་ཆོག་པ་ཡ་ལེ། ཀ་ས་ཇུ། ཁ་སྐར་ནིའུ་ཊི་ཤན་པོ་6་མན་སི་ལེ་ཀི་ལོ་2་ཚུགས་པ་ང་ཏང་ཀ་དར་ཅོ་ཅེས་པོ་ཁག་ཅན་འདུག་ཡ་ལེ། ཀ་ས། ཀ་ས། ཀ་ས་ཌོག་ཊར་ལེ། ཀ་ས། ད་དམིགས་བསལ་ལེ་ད་དེ་ནས་བུ་རུ་བའི་ཀ་ཡང་ལོགས་སེ་སྐྱོད་ན་ཧེན་མའུཐ་ཨེན་ཅི་ལོ་ལེ་ཕུཊ་ཌི་ཟིས་བའི་ཀ་ཧ་ལ་ལེ། དེ་ཞུ་ན་མཉམ་པོ་ཌོག་ཊར་ལེ་ད་དང་དེ་རིང་ང་དེ་ནས་ང་ཏང་ཨིས་ཀ་ལས་ཀུན་སྐྱོད་མཁན་བའི་ཀ་དང་དེ་རིང་གནས་སྟངས་པོ་ང་ཏི་ཀ་ཟུག་ཞིག་ཡོད་དེ་ནོག། ད་དེ་ནང་མཉམ་པོ་མཉམ་པོ་དེ་ནས་སློབ་གྲྭ་ཀུན་ནས་ན་ཀ་ཟུག་ཞིག་ངེ་ན་ཅི་ལྗགས་ལན་ཅིག་ཞུ་ཅེས་རག། དེ་ནས་དམིགས་བསལ་ལེ་ཌིག་རི་མེ་ཀ་མི་མང་ཀུན་ནས་ཨིན་ན་ནང་རྟགས་སལ་ལེན་ཀ་བའི་ཇེས་ཏེ་ང་ཏང་ཨི་བོ་མགྱོགས་པ་སང་མགྱོགས་པ་ང་ཏང་ཉུང་ངུན་ཅོ་ཉན་ནན་འོང་ལེ། ཀ་ས། ཨི་ཧེན་ཕུཊ་མའུཐ་ཌི་ཟིས་པོ་ད་ལོ་མ་ན་བན་ཅིག་ན་འགྲུལ་ཡིན་ཡོད་དེ་ཨིན་ནོག་ཡ་ལེ། རྒྱ་གར་ན་ཨེ་ཤི་ཡན་ཀན་ཊི་རི་ན། ཀ་ས་ཇུ། ད་ལ་དྭགས་ལ་ལོ་ཁ་ཅིག་ན་མང་སོང་སྟེ་ཡང་ཨིན་ནོག། དམིགས་བསལ་ལི་དང་དེ་རིང་ཡང་ཀ་ས་དང་དེ་རིང་མ་དམིགས་བསལ་ལི་མ་སོང་། ལེ་ཀིན་དེ་ཙམ་ཞིག་ཀོམ་པི་ལི་ཀེ་ཤན་ཆ་ཆ་ཞིག་ང་ཡང་མ་དེ་ཟུག་ཞིག་མི་རུག་ཡ་ལེ། ཡིན་ན་ང་ཏང་དེ་ཧ་གོ་གོས་ཀི་ཡུ་ཧའི་ལི་ཀོན་ཊེ་ཇི་ཡས་ཡིན་ནོག། གཅིག་ན་གཅིག་ཨེག་དམ་སྦྱར་ཅེས་ཡིན་ནོག། ཀོམ་པི་ལི་ཀེ་ཤན་ནང་པོ་ཡིན་པར་སེན་ནས་ན་ཆ་ཆ་འཇིགས་སྣང་ཡོད་དེ་ནོག། དེ་ནས་ཅ་བུ་རུ་བིངས་པ་སང་ན་ཧབ་ཏ་གཅིག་ད་ཁོ་ཉན་ན་ཨའི་སོ་ལེ་ཤན་ནང་བོར་ན་འགྲིག་ཡིན་ནོག་ཡ་ལེ། ཀ་ས་ཇུ། ཨའི་སོ་ལེ་ཤན་མེན་ཁང་པ་བོར་ཅེས། སོ་སོ་མེན་སྐུལ་ན་ཆུ་ཊི་གཅིག་པོ་མ་ནོག་ཡ་ལེ། ད་ཨིན་ངོ་ཅེ་མར་ཀེཊ་ཡ་ཆ་འགྲོ། ཡང་ངོ་ཤ་ཆག་ལས་ཛད་ད་དོ་དེ་ཟ་ནང་ཀོ་ཤེས་བོར་གོས། སྐུལ་གཅིག་པོ་བན་ཅོས་ཏེ་དེ་ཌྲ་སི་ཊིག་སི་ཊེབ་ཅིག་ཉན་ན་ཉན་ཅེས་མེད་ནོག་ཡ་ལེ། ཆེ་ན་ཧའི་ལི་ཀོན་ཊེ་ཇི་ཡས་སོང་པ་སང་ན། ཀ་ས་ཇུ། དེ་ནས་དེ་ན་མཉམ་པོ་ཧའི་ཇིན་རྒྱལ་ལ་བོར་གོས། ལག་མོ་གཙང་སྦྲ་བོར་གོས། ཀ་ས་ཇུ། དེ་ནས་ཁོ་བོ་ཌི་ཕུ་ལུའིཌ་སི་ན་ཆུ་རྒྱལ་ལ་འཐུང་གོས། དེ་ནས་ཁ་ཆུང་ང་ད་བིང་ཙ་ན་ཁར་ཇི་ཐུག་དོ་ན་མ་ནོག་པ་ཡ་ལེ། དེ་ཙ་ན་ལི་ཀུའིཌ་ཌའེཊ་སལ་ཅེས། ཀ་ས་ཇུ། ཨེ་ན། དེ་ནས་ཁ་སི་པའི་སི་ཕུཌ་མི་སལ་ཅེས། ཚན་ཏེ་ཅན་ཀ་བེ་ཟེར་ཏེ་ཕྲུ་གུ་ཁར་ཇི་མི་ཟ་ཧ་ལ་ལེ། ཀ་ས་ཇུ། ཨེ་སི་ཌིག་ཕུཌ་ཡོད་ན་དེ་ཟུག་མི་སལ་ཅེས་ཡ་ལེ། ཀ་ས་ཇུ། དེ་ཞག་མ་ཁ་ཅིག་ཡིན་ན་ཁོང་དེ་ནས་ཧབ་ཏེ་ན་ཁྲིག་ཆ་ནོག་ཡ་ལེ། ཀ་ས། ཀ་ས། སྐྱོབ་ཐབས་སྤེ་ཀ་ཞུ་ན་ཨི་བོ་ང་ཏང་སྐྱོབ་ཅེས་སི་མ་ནེ་ཁོ་རང་ལམ་ཆེན་མོ་བོ་ཅི་ཡོད་དེ་ནོག། ཀ་བེ་ཟེར་ཏེ་ང་ཏང་ཨི་བོ་མ་ནེ་ཡོང་མ་ཅོ་སྔུན་ལ་སྐྱོབ་ཉན་ནེ་ནོག་ལེ། ད་ཨི་མི་ཟལ་ལ་ང་ཏང་ཝེག་སིན་ཡོད་ཀྱག་ཡ་ལེ། ཀ་ས་ཇུ། ཅི་ཀེན་པོགས་ལའང་ཀུ་ཤ་ཧ་ཏག་ཝེག་སིན་ཡོད་ཀྱག། ཀ་ས། ཨི་བོ་ཝེག་སིན་མ་ནེ་མེད་ཀྱག། དག་ས་ཚུགས་པ་ཊ་རའིལ་འགྲུལ་ལེ་ཡོད་ཀྱག་ཡ་ལེ། དེ་ཕི་ང་ཏང་ཨི་སྐོར་ལ་ཧ་གོ་གོས། མ་ཤོད་ད། ཀ་ས་ཇུ། དེ་ནས་ང་ཏང་དེ་པི་རི་སཔོར་ཊིབ་ཀེར་པོ་བཏང་གོས། དེ་ནས་100%་ང་ཏང་ཁྲིག་ཆ་ནོག། ཨ་ཀ་ཀ་ཏུ་ནེག་ལེག་མ་ཅོ་ན་ཡ་ལེ། ཀ་ས། མ་ཤོད་ད། ཀ་ས་ཇུ། དེ་ན་མེ་ནེ་ཨི་ཐབས་པོ་དེ་ན་མེ་ནེ་མེད་ད་ནོག་ཡ་ལེ། ཀ་ས་ཇུ། དེ་ནས་གསུམ་པ་སོང་ཕྲུ་གུ་ནི་ཨི་མུ་ནི་ཊི་ཌི་ཝེ་ལོབ་ཅོ་ཅེས་པོ། དོན་ཏང་ངོ་ནི་ཀ་ནང་རྟགས་སལ་གོ་ཤེས། མ་ཤོད་ད། དེ་ནས་ང་ཏང་ཆག་ཆོག་ཞུ་ནོག་དེ་ཟུག་ཟོ་ན་བ་ཟ་རེ་དོན་ཅེས་དེ་མི་དོན་ཅེས། མ་ཤོད་ད། དེ་ནས་ང་ཏང་ད་ཕྲུ་གུ་དེ་ཟླ་6་ཆ་ན་སིར་བ་ན་ན་གཅིག་པོ་མི་སལ་ཅེས། ཁར་ཇི་མ་ལ་ཝེ་རའི་ཊི་ཁར་ཇི་སལ་ཅེས། ཀ་ས་ཇུ། དོན་ཏང་པོ་སལ་ཅེས་པོ་ཟ་རུ་འདུག་ཡ་ལེ། ཀ་ས། ཀ་ས། སྨན་བཅོས་དེ་ཚིར་ཀ་བེ་ཀ་ཞུ་ན་ཅི་ཞུན་ཌོག་ཊར་ལེ། ད་སྤེ་ཞིན་ནང་ན་ང་ཏང་ཚད་མང་པོ་རྒྱས་སད་ན་དེ་ནས་དུས་སེ་ཀ་ང་ཏང་སྨན་བཅོས་ཅོས་ཏེ་ཨི་བོ་ང་ཏང་བདེན་པ་རྟགས་ཀུན་འགག་གོ་ཤེས་པོའང་ཙམ་ཞིག་ཁག་ཅན་ནོག། དེ་མ་ནེ་ང་ཏང་ཡང་སྦྱར་ཅེས་པོ་ཙ་པིག་ཞིག་འཇིགས་སྣང་ཅན་རག་འོང་ལེ། ད་ཚད་དེ་ད་ཨི་བཞག་སྟེ་ད་ཁོ་རང་བཞག་སྟེ་ཆ་མ་ནོག། ཚད་དེ་བཞག་སྟེ་ཀོམ་པི་ལི་ཀེ་ཤན་ཆ་ཆ་ཟིན་ནོག་ཡ་ལེ། ཚད་མང་པོ་ཆ་ན་ད་ཧོས་པི་ཊལ་ལ་ཁྱོང་གོས། ཀ་ས་ཇུ། ཚད་མང་པོ་ཆ་ན་དེ་ཌི་ཧའི་ཌེ་ཤན་ཆ་ནོག་ཡ་ལེ། ཌི་ཧའི་ཌེ་ཤན་ང་ཏང་ཆ་བཅུག་མ་གོས། ཀ་ས་ཇུ། ཅའི་ཨོ་རལ་ལི་སལ་གོས། ཅའི་བོ་ཌི་ཕུ་ལུའིཌ་སལ་གོས། ཨ་ན་ཨའི་ཝི་ཕུ་ལུའིཌ་སལ་གོས། ཀ་ས་ཇུ། དེ་ནས་ཡང་དེ་ཡང་ཟེར་ཨེན་ཊི་བའི་ཡོ་ཊིག་ང་ཏང་ཨན་ནེ་སེ་སི་རི་ཡིན་ན་ཡུས་ཅོ་མ་གོས་ཡ་ལེ། ཀ་ས་ཇུ། ཅི་ཟེར་ན་ང་ཏང་དགོས་དོན་མེད་པ་མ། དགོས་དོན་མེད་པ་ཅོ་མ་གོས་ཡ་ལེ། ང་ཡི་ཨོ་པི་ཌི་ན་ད་100ཕྲུ་གུ་ཡོང་ན་ང་ཡི་15་ཞིག་ཡ་མེད་ན་ཨེན་ཊི་བའི་ཡོ་ཊིག་བཏང་མ་ནོག་ཡ་ལེ། ཀ་ས། ང་ཡི་ཡུ་ཐོང་དོ་ཀི་པེ་རི་ཕེ་རི་ཡིན་ཅིག་ཨའོ་ཡིན་ཅིག་ཀའུན་ཊར་རི་ཀ་ན་ཨེན་ཊི་བའི་ཡོ་ཊིག་མ་མང་པོ་དོན་འདུག་ཡ་ལེ། རེ་བ་ཅོན་དེ་ནས་ང་ཏང་མི་མང་སྐུ་ནས་མང་སང་མང་ཌིག་རི་མེ་ཀ་ན་ཕན་ཐོགས་ལེན་ནིན། ཌོག་ཊར་ལེ་ཌིག་རི་མེ་ན་སྐྱོད་ཅེས་པ་ཐུགས་རྗེ་ཆེ། ཡིན་ན་ནང་ཡང་པོ་ང་ཏང་སྐྱང་གོས་པ་ཞིག་ཇུ་ལེ། ཇུ་ལེ་ཇུ་ལེ། ཇུ་ལེ།